သူစားလို့ရှိရင်စားပါစေစောင့်ခိုင်းမိပါနဲ့ဟောဘယ်ဟုတ်ပါမလဲလင်းမယားဆိုတာထမင်းအတူတူလက်စုံစားမှပျော်စရာကောင်းတာကဲသွားဆိုင်သွားဆိုင်ဟုတ်ကဲ့ပါအဲ့တော့သွားစားလိုက်အောင်မယ်နော်အေးအေးအေးทำไมซ่าไปอยู่รอเสียนูนี่เหรอต้องคู้ซ่าไม่ไม่ย้ายไหลนะฮะพี่ก็บอกว่ามาท่าได้งั้นทําไมคู้จ้วยหลุมาท่าล่ะล่ะพ่อว่าคันเนี่ยจม้าชื่อคู้จ้วยเสียล่ะวีดีดิมาตัดตาแล้วดูซ่าเนี่ยโอ๊ยกว่าจิ๊ดเลยเอ้ยไม่ซ่าเนี่ยแหละนี่เนาะงาก็ซ่ามาเว้ยพี่ก็มาบอกว่าวนน่ะหลุพยายามจะเล่นรู้สิเนาะงาก็ซู้ไม่ซู้นะงาเมียบักก็บาดูมาคู่ပြောไปมาหมดน่ะเลยဟွန်း no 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 ငါဘာငါထည့်ခြင်းထည့်မယ်မထည့်ခြင်းမထည့်ဘူးเนาะစားခြင်းစားမယ်မစားခြင်းစားဘူးမင်းအမှုတပြားသားမှမပါဘူးငါ့ကိုပြန်မြင်းခိုင်းတိုင်းလုံးမဲ့ကောင်ပြန်မှတ်နေလားဟမ်တနာတယ်ဘယ်ဘွားလဲငါ့เออเอลอมะหอบูสวยญีเนี่ยมองเพตัดติมิงลากิซาวอเมียนซ้องซีซินเมญีรอเนี่ยสโลมะเนเปลี่ยนจายมันเนเลโซซิงแกจาฮึคว้าเอยก้าวเมเทนโซซีซินนาโอเมียญีอ่ะกะลันกะสันเนถ้าเนี่ยเดซะมาอ๋ออะคู่จามาเบจองกาแมมะติปอลาเดยีซาชีเดโซบีมองเพตัดติโอปล่อยลุไลเดซอโอบัวลิโอบัวฮออ๋อจิตตุอะเลยอ๋อนั้นซะจิตตุอะเลยจ้างลงแม่อ่ะไฉ่ทาพ่อๆเอ้ยนั้นซะตู้ตึกสามาผอกจุนพ่อๆเอ้ยเนาะไม่โลจินมูญีมาชื่อเนี่ยยีซาโง่าโหเล็ดสุบเล็ดไก่ปะไหนปะไม่ปะไหนลงก็ง้าก็หมองเพ็ดตัดเนี่ยเป้ซาโหอเมียนซงซีเซ่มาเว้ยง้าเล็ดเนี่ยยีดาโหญีอ่ะฉีเนี่ยဖြတ်ဖို့မစင်းစားနဲ့ဒါပဲရှင်น่ะရုံးလို့ကျွန်မလိုက်ဆွဲနေရှင်မာစီရှင်เนี่ยတော့ကျွန်တော်တိတ်မောင်းနေလားနတ်ဆက်နတ်ဆက်လွတ်နိုင်ဦးနတ်ဆက်မင်းကအရန်ချစ်တယ်အဲ့ဒါကမင်းသိရလားဟမ်ရှင်ရှင်မောင်းကကရှင်ကျွန်တော်လာပြောနေတယ်လွတ်ဟဲ့အိမ်မောင်းကဆင်းမယ်ဆိုတော့မိမမဆင်းသေးဘူးလားဟမ်ဘာရထပ်ပြီးစကားများနေရလဲဆင်းမှာပါဖေဖေရေဖေဖေနတ်ဆက်ကိုကားရစင်းတော့မကြည့်လားနတ်ဆက်သိတယ်ဖေဖေမနေစင်းချင်းဆင်းမယ်အမေငါ့ကိုမြပြန်ပြောနေတယ်ဟဲ့ဘွားလေးတော့ကောက်ရဲအသွေးတော့ကောက်ပြီးသားဘွားလေးငါ့ကိုပြန်ပြောနေတယ်ဘွားယူနေဘဘဘွားဘွားရေခဏလေးနေပါဦးကျွန်တော်တောင်းပန်ပါတယ်ဘွားရေဟို तू ကလေဟိုကျွန်တော်အစိမ့်ဆိုးနေလို့ပါဘွားရေဟိုကျွန်တော်ရှင်းပြလိုက်ရင် तू ကနားလဲပါတယ်ခဏလေးပါဘွားရေဟိုကျွန်တော်သူ့တရားရှင်းပြလိုက်မယ်နော်ဟဲ့ရှင်းပြတယ်ဒါပြ